အားလုံးပဲမင်္ဂလာပါနော်ဆရာတို့ဒီနေ့ Grade 10 Chemistry Chapter 2ရဲ့နောက်ဆုံးပိုင်းလေးဖြစ်တဲ့ Solution and Solubility အကြောင်းကိုပြောပြသွားမယ်အဲ့တော့ဒီ Solution and Solubility ကဒါဆရာတို့ Chapter 2မှာဆိုလို့ရှိရင်သင်ခန်းစာရဲ့နောက်ဆုံးပိုင်းနော်ဆရာဒီနေ့ပြောမယ့်ခေါင်းစဉ်မှာအကြောင်းအရာနှစ်ခုပါမယ်နံပါတ်1က Solution နောက်တစ်ပိုင်းက Solubility အဲ့တော့မင်းတို့ဒီအကြောင်းအရာနဲ့ပတ်သက်လို့ကတော့သိပြီးတော့စိတ်နေမှာမဟုတ်ဘူးမင်းတို့အလယ်တန်းစိတ်5တန်း6တန်း9တန်း10တန်းမှာတော့သိပ္ပံဘာသာရဲ့အခန်း3အတွက်ဝတ္ထုများဆိုတော့ခေါင်းစဉ်အောင်မှာ solution မြန်မာလိုခေါ်ရင်ပျော်ရည်ပေါ့နော်အဲ့ဒီအကြောင်းကိုမင်းတို့အများကြီးသင်ခဲ့ပြီးသားအဲ့တော့ဒါဆိုလို့ရှင်ဆရာတို့သင်ခန်းစာလေးစာလိုက်အောင်ဒါလေးကတော့ဆရာမင်းတို့ဒီသင်ခန်းစာရဲ့အဆုံးမှာဘာတွေရသွားစေခြင်းလဲဆိုတော့ရွေးချက်ကလေးကိုရေးထားအဲ့တော့ရွေးချက်ကလေးကပါလဲဆိုရင် to compare the behavior of solute solvent and solution မင်းတို့ဒီသင်ခန်းစာပေါ့နော် solution ဆိုတဲ့သင်ခန်းစာကိုသင်ယူပြီးရဲ့အချိန်မှာတဲ့ solute တွေ solvent တွေ solution တွေကဘာတွေလဲသူတို့တွေရဲ့မတူညီတာတွေကဘာတွေလဲပြီးရင်သူတို့တွေအချင်းချင်းဘယ်လိုပတ်သက်နေလဲဆိုတာကိုနှိုင်းယှဉ်ပြီးတော့လေ့လာတတ်သွားရမယ်အဲ့တော့ဒီရွေးချက်ကလေးပေါ့မြောက်ဖို့အတွက်မင်းတို့သင်ခန်းစာတစ်လျှောက်လုံးမှာဆရာတို့ပြောပြသွားမယ်concept တွေကိုတည်တည်ချာချာနားထောင်တာဘူးလိုပါလိမ့်မယ်เนาะသင်ခန်းစုံမှာမင်းတို့ဒီ solute တွေ solvent တွေ solution တွေအကြောင်းကိုကွက်ပြပြနားလည်သွားတယ်ဆိုရင်ဆရာတို့ရဲ့သင်ခန်းစာရဲ့သင်ခန်းချင်းရဲ့ရွေးချက်ကအောင်မြင်လိမ့်မယ်တကယ်လို့မင်းတို့သင်ခန်းစာစုံသွားတဲ့အချိန်မှာ solute တွေ solvent တွေ solution တွေကိုသေချာမကွဲပြားသေးဘူးနားမလည်သေးဘူးဆိုလို့ရှိရင်မင်းတို့သင်ခန်းစာယူအစအဆုံးပြန်ပြီးတော့လေ့လာဖို့လိုပါဒါဆိုဆရာတို့သင်ခန်းစာလေးကိုရှင်းဆက်ရအောင်ဒါဆိုရင်ဆရာတို့သင်ခန်းစာလေးကိုစလိုက်အောင်ဆရာဒီနေ့ပြောမယ့်အကြောင်းအရာ solution solution ဆိုတာကမင်းဝင်ငယ်တော့ဘာအနည်းနဲ့သိခဲ့လဲဆိုလို့ချင်း solution ဆိုတာပျော်ရည်မှတ်မိလား solution ဆိုတာဆရာတို့သိပ္ပံမှာတော့သင်ခဲ့တယ်သူ့အမြင်ဆရာတို့မြန်မာလိုဘာလို့ခေါ်လဲဆိုလို့ချင်းပျော်ရည်အဲ့တော့ပျော်ရည်ဆိုတာဘာလဲပေါ့မြန်မာလိုဘာသာပြန်ထားတာကပျော်ရည်ဆိုတော့ပျော်ရည်ဆိုတာဆရာတို့မြန်မာစကားမှာအဓိပ္ပာယ်ကနက်နဲတယ်ပျော်ရည်ဆိုတာပျော်ဝင်နေတဲ့အရည်တခုခုပျော်ဝင်နေတဲ့အရေးကိုဆရာတို့က solution ပျော်ရည်လို့ခေါ်တာဒါဆရာတို့အလွယ်ကူဆုံးနဲ့ဘာသာပြန်လိုက်လို့ရှိရင် solution ဆိုတာပျော်ရည်အဲ့တော့ပျော်ရည်ဆိုတာဘာလဲပျော်ဝင်နေတဲ့အရေးပေါ့ဒါဆိုရင်ကြည့်ရအောင်ဘာလေးပျော်ဝင်နေတာလဲဘလို့ပျော်ဝင်နေတာလဲအော်ပုံလေးထဲမှာဆရာတို့ဘာလေးတွေ့လဲဆိုရင် coffee ဖြော်တာတွေ့တယ်ဒါဆိုလို့ရှိရင်ဒီ coffee ဖြော်ဖို့အတွက်ဘာလေးလိုအပ်လဲဆရာတို့နံပါတ်1 coffee မုတ်လို့တယ် coffee မုတ်ထည့်လိုက်တယ်တကြားလို့တယ်တကြားထည့်လိုက်တယ်ပြီးရင်ဒီမှာအပေါ်နေပြီးတော့ no တွေထည့်တယ်เนาะအဲ့ဒါအပြင်ဘာထပ်ထည့်ရအောင်လဲဆရာတို့ရှည်နွေးထည့်ရမယ်ဒါဆိုလို့ရှင်စောနတော်ကထည့်လိုက်တဲ့ coffee မုတ်ရယ်တကြားရယ် no ရယ်อ่ะဘယ်ထဲမှာသွားပြီးပျော်ဝင်သွားမှာလဲဆိုလို့ရှင်ဆရာတို့ထည့်လိုက်တဲ့ရည်နွေးထဲမှာသွားပြီးတော့ပျော်ဝင်သွားမှာရှားမယ်เนาะကော်ဖီဖြော်ဖို့ဆရာတို့ဘာတွေလိုလဲဆိုလို့ရှင်ကော်ဖီမှုန့်ရယ်တကြားရယ်နို့ရယ်ရည်နွေးရယ်ပြောချင်တာကကော်ဖီမှုန့်ရယ်တကြားရယ်နို့ရယ်ကိုဆရာတို့ရည်နွေးနဲ့ထည့်ပြီးတော့ဖြော်ထားတာခဲ့တာဆိုနောက်တစ်ခုကြည့်ရအောင်တမယာကြီးဟုတ်တယ်နော်တပုံလေးကတမယာကြီးဖြော်ထားတာဒါဆိုတမယာကြီးဖြော်ဖို့ဆရာတို့ဘာတွေလိုလဲတမယာသည်နော်ဒီတမယာတိကိုအလုံးလိုက်ကြီးထဲလို့မရဘူးတမယာတိကိုအရင်ညှစ်ပြီးတော့ဆရာကထည့်တယ်ချိုးခြင်းတကြားထည့်မယ်အရသာလေးလေးလေးတောက်ချင်လို့ရှင်စားထည့်မယ်ဒါဆိုသူတို့ကြီးပဲဖြော်လို့ရလားဆိုတော့နောက်ထပ်ဆရာတို့ပါထပ်ထည့်အောင်မယ်ဆိုရင်ရေထည့်မှဒီဟာကတမယာကြီးဖြစ်မှာအဲ့တော့တမယာကြီးဖြော်ဖို့အတွက်ဆရာတို့တမယာတိရဲ့တကြားရဲ့စားရဲ့ရေရဲ့တနည်းအားဖြင့်ပြောလို့ရှင်ရေထဲမှာတမယာကြီးရဲ့နော်တမယာတိကညှစ်ထားတဲ့အရည်ရယ်တကြားရယ်စားရယ်ကိုထည့်ပြီးတော့ဖြော်ထားတာနော်သူတို့တွေပျော်ဝင်သွားတဲ့အခါမှာဆရာတို့ဘာရလဲဆိုလို့ရှင်တမယာကြီးရတယ်ခဲဒါဆိုစက်ကြည့်အောင်ဒါလေးကဘာလဲဆိုတော့ဆရာတို့ရည်ထဲမှာတဲတယ်နော်အောင်မှာတဲတယ်တဲတယ်ကိုထည့်ပြီးတော့မှုန်လိုက်တယ်ဒါဆိုလို့ရှင်သူတို့ကိုဒီမှာကြည့်ဒါကိုဖြော်တယ်လို့ပြောလို့ရလားဆိုလို့ရှင်ပြောလို့မရအောင်ဘာလို့လဲဆိုတော့အောင်မှာတဲတွေကရည်ထဲမှာထည့်ပြီးတော့မှုလိုက်တဲ့အခါမှာပျော်ဝင်သွားလားဆိုလို့ရှိရင်မပျော်ဝင်သွားဘူးသူတို့ကအောက်မှာအနေကျပြီးတော့နေတယ်။ရမယ်နော်။ဒါဆိုဆက်ကြည့်အောင်။ရ
ยีเนี่ยสีเนี่ยเทปีโรสยาลงมวยไล่เดปีตัวเนี่ยเฉยมาเอาพม่ายีดีเจนี่เลยสีเดียบอกพม่าเวียบีโรตัดตัวเลยถ้าตรงนี้ดีสีเนี่ยยีเนี่ยเอาสยาลงตู้เทปีโรมวยไล่เด็กเฉยมาตัดตาเฉยบีโยนอตัวลาสูจิมาโยนอตัวตีแต่อันนี้ได้ไม่ใช่เนี่ยถ้าตรงนี้สยาลงตู้ดาวพิอร์ท้าบาเลยดูพิอร์ลุยาลาสูจิพิอร์ท้าบาเลยดูพิอร์ลุไม่ยาวใช่ไหมเนาะถ้าตรงสยาลงติงันจ่าเลวชิวสับปีจีไล่ยาวสูรุ่งเช้าเสียรู้ติงงานสาวชิวสะใจเอาดาลี่อาเสียส่วนนั้นว่าเปียวตัวเลยว่ามาลีลีกูบอกเนาะกาแฟเปียวเลยแต่ไม่ไอเปียวเลยปีตัวเองจะมาเต้นในจีเน่เทปีโร่มวยเลยซีเน่จีเน่เทปีโร่มวยเลยแต่เกเรนเปียวตัวเลยเปียวไล่เดินูเปียวลุยอะไรอันนี้ถ้ากาแฟเน่แต่ไม่ไอเวชีเลยที่มาเต้นเนี่ยสีเนี่ยก็สีเดียมามาเปลี่ยวเงินตัวบุเราสีเดียมามาเปลี่ยวเงินตัวเลยจังตุลุเสียรว่าเปลี่ยวบาร์เลยหรือเปลี่ยวลูกไม่เอาเทปเปลี่ยวมวยไล่เดียเสร็จไหมสีเดียเอาได้เนาะเดี๋ยวเราส่วนนี้จะเช็คเปลี่ยนจี้อ่ะที่กาแฟหม้อกูเนาะกาแฟเปลี่ยวเลยเราจะเสียรจะเนี่ยจะหาอะไรนู่นพนันมีอะไรไหมกาแฟหม้อกูสีนุ้ยเดียมาเทปีมวยเดียเฉยมาเปลี่ยวเดียเฉยมากาแฟหม้อเดียกงลงว่าสีมาเปลี่ยวเงินตัวเลยเราส่วนกาแฟยาอะไรกาแฟบ่อันนี้กาแฟเสียกว่าจีบอ่ะเป็นน้ำมาเรากาแฟหม้อเปล่าชิบาร์เลยห้องน้ำมาเป็นกาแฟหม้อวิชิบาร์เลยตัวเสียลูกคั่วลูกยาลังคั่วลูกไม่ยาเราบาลูเลยส่วนกาแฟหม้อดีอารมณ์กาจีนุ้ยเรามาตัดตาเลยพี่อ่ะนั่นน่ะจะจะเปลี่ยวเหงาละกาแฟคั่วเทมาชินี่เนี่ยเป็นกาแฟอยู่เป็นตับตับเนาะเสียลูกกาแฟเปลี่ยวไปก็คั่วคลีนเนี่ยถ้าไอ้คั่วเทมาชินี่เนี่ยเขาเป็นเชิงเมฆขัดตับขัดตับดียาตาไปบาลูเลยส่วนลูกเสียงกาแฟหม้อดีก็ลงวันชีเรามาตัดตาเลยเปลี่ยวเหงาเนาะไอ้รูปแบบตั้มยาอีอะไรไอ้รูปแบบเซลล์ตั้มยาอีเผาพี่ตัวเนี่ยเฉยมาเป็นยามารอดตั้มยาอีกับปูเชมาเลยรูปแบบไม่ใช่หรอกหรอกตั้มยาดีอันนี้เนี่ยเทไลเดียอีดีกองวันจีเรมาตัดตาเลยเผาเผาเวงวานเลยเป็นโซมะขัดตาขัดตาเนาะปัทมาอุดมขัดตาเป็นโซมะเลยมาปาเลยตั้มยาอีอะไรดีอียาตาไปนอกโซมะตักเดตั้มยาอียาตาเลยดีอียาตาไปปาเลยสูรุษิงตามยาดีดีกงลงอ่ะเนาะตามยาดีอันนี้เนี่ยไรเดียดีกงลงอ่ะชีเรมาตตาเลยตตมัดเทกงเปียวเวงวาลุแล้วตตาเลยพิจตัวเลยแต่พม่าจ้าเนาะตตาเลยมาพิจตัวกาแฟเนี่ยชีเนี่ยเผาเลยกาแฟเนี่ยตามยาอีเนี่ยเผาเลยเฉยมาเสียเราตตาเลยพิจตัวไปชีเนี่ยเตเนี่ยชีเนี่ยสีเนี่ยเผาเลยเฉยมาเราตตาเลยมาพิจตัวชีมาเลยเสียเราเผาเกยบีบ้าตตาเลยพิจลูชินโฮโมจีเนียสตตาเลยมาพิจฮัตโรจีเนียสแล้วตตาเลยผิดตาก็โฮโมจีเนียสตตาเลยไม่ผิดตาก็ฮัตโรจีเนียสถ้าส่วนเสียรู้ว่าบาลูเปลี่ยนมาเลยส่วนโฮโมจีเนียสไม่ใช่หรือเปล่าเนาะตะคุกคู่เรามาเทียบอยู่มวยไล่เดชเฉยมาโฮโมจีเนียสผิดตัวเลยสูรุษิงเสียรู้ว่าตัวบาลูขอเลยส่วนสูรุษิงรู้ขอบาเลยอย่างไหมเนาะถ้าสูรุษิงเสียรู้ที่มาเปลี่ยนท่าเลยอุปมาลีกูมาสูรุษิงที่ประเทศเช่นมาจีเรมาลงว่าเปลี่ยนเงินตัวไปดูโฮโมจีเนียสเช็ดตัวเลยเสียดีเปเปอร์เช่นมาชินีเดกาแฟเนี่ยแต่ไม่อยากกะสูรุษิงลูกขอไปดูที่พม่าลงว่าจีมามาเปลี่ยนเงินตัวเลยอันนี้ท่าจีเดเต้นเนี่ยสีเนี่ยจะเราเสียดูสูรุษิงลูกขอลูกยาลาส่วนขอลูกไม่ยาวเอาได้เนาะสูรุษิงเปลี่ยนยีลูกขอบัวด้วยจีมาตัดตาเลยเช่าเปลี่ยนเงินยามะเราเสียถึงงั้นใจอาสามาเลยเปลี่ยนเงินเลยสูรุษิงสุราเนี่ยมาลูกบาตาเปลี่ยนลูกสิงเปียวยีรู้ขอบาเลยเด็กเนาะเปียวยีสุราบาเลยส่วนเปียววินีเด็กยีไอ้รอบารีเปียววินีด่าเลยเปียววินปิซีดีเปียววินีด่าเปลี่ยนเยอะไหมเนาะสลูเชนสุราเนี่ยมาลูบาตาเปลี่ยนเปียวยีไอ้รอบเปียวยีสุราบาเลยส่วนเปียววินีเด็กยีบารีเปียววินีด่าเลยส่วนเปียววินปิซีดีเปียววินีด่าแต่ส่วนเสียเราจะเจอที่เดียวไหมเนาะ solution เปลี่ยนยีสุราเปลี่ยนวินปิซีดีเปลี่ยนวินนี่ได้ยี่ยามไหมเนาะถ้าสูเปลี่ยนวินปิซีดีก็เป็นมาเปลี่ยนวินนั่นเลยที่กาแฟกว่าคลีอูจิอาเปลี่ยนวินปิซีสุราประตูเลยเสียรู้กาแฟเปลี่ยนได้ขามาอันนี้ก็จะได้ปิซีดีเป็นเส้นทางไหมกาแฟมันเนี่ยยืนไว้บ่เอาล่ะประตูก็เปลี่ยนวินตัวละเลยสูกาแฟมันดีก็ประตูยังมาเปลี่ยนวินว่าเลยสูชีนุ้ยเนี่ยมาเปลี่ยวเงินตัวละถ้าส่วนเปลี่ยวซีอาประตูเลยส่วนกาแฟหม้อเอาเด้อเนาะกาแฟหม้อดีค่ะนักกูก้าหม้อ
ตูก็ตูมีอะไรมาตัวพี่รอเปียวเวงวาล่ะจีเดมาเปียวเวงวาล่ะแล้วเปียวเวงดิซีก็กาแฟหม้อก็ไอ้กาแฟหม้อกูแท้พี่รอเปียวรากะบดุเลยส่วนนี้เย็นนุ่ยเดี๋ยวเนาะเปียวเวงดิซีผิดแต่กาแฟหม้อกูแท้พี่รอเปียวไล่ดากะเย็นนุ่ยแกถ้าสมมุติเปียวเวงดิซีผิดแต่กาแฟหม้อกะเย็นนุ่ยเดมาตัวพี่รอเปียวเวงเนี่ยเอาส่งมาบายอะไรเลยส่วนนี้โซลูชันยาล่ะถ้าสมมุติเราว่าเย็นนุ่ยกูพาลูกขอเลยส่วนนี้เปียวยีลูกขอเลยบดุกูแท้พี่เปียวพี่มาเลยสมมุติเองกาแฟหม้อกูแท้พี่เปียวยีไปมาแต่ส่วนเสียเนี่ยมาลูกโซลูชันส่วนเนี่ย definition เนี่ยเสียเนี่ยมาลูกเปลี่ยนเปลี่ยนไหมโซลูชันเปียวยีสุราค่ะเนี่ยเปียวเวนดิซีดีเปียวยีเนี่ยมาเปียวตัวอะไรค่ะมายาล่ะเลยอีบ้าเนี่ยเข้าไปเนาะโซลูชันเปียวยีสุราค่ะเนี่ยเปียวเวนดิซีดีเปียวยีเนี่ยมาเปียวตัวอะไรค่ะมายาล่ะเลยอีเออเปียวเวนดิซีดีกูเปียวยีเนี่ยมาแท้พี่เปียวไล่ได้ค่ะมาเราสมมุติโซลูชันลูกขอเลยเปียวยียาเลยยาไหมเนาะเกิดาโซลูชันโซลูชันสุราบาเลยที่กาแฟเลี้ยวเวชีกันมีออกเส้นทำไหมโซลูชันสุราที่กาแฟยาลาวอ่ะด้วยเสียรูปาลูเลยส่วนยีนุ้ยเย่กาแฟเย่รู้เลยเกิดาส่วนอะไรมากาแฟก้าบาเลยกาแฟมกาบาเลยกาแฟมกาเปียวเวนดิซียีนุ้ยก้าบาเลยส่วนเปียวยีนอกจากยาละเลยกาแฟอียาบาเลยส่วนเปียวยีแล้วมาเปียวยีเนี่ยเปียวยีเนี่ยมามาดีเนาะเปียวยีสุราก็บ้ามาแท้พี่รอมาเปียวเงี้ยตู้ได้ชีนี่เลยอันนี้เท่าเปียวยีลูกขอละแต่ช้าอย่าวุ่นวุ่นปีซีตะโกตัวแท้พี่เปียวมาเอาเดี๋ยวเนาะไอ้เนาะตาลิวทับเปียวไหมโซลูชันเปียวยีสุราก็เลยเปียวเวนปีซีดีเปียวยีเนี่ยมาเปียวเวนตัวแรกกามายาละเลยปีซีไอ้เนาะ example นี้เปียวยีชีนุยกาเปียวยีกาแฟหม้อกาเปียวเวนปีซีนอกจากยาละเลยกาแฟกาบาเลยส่วนเปียวยีเดี๋ยวเราดูตามยาอีลิวจีอ่ะตามยาดีกันนี่เนี่ยรู้ยาละเลยไอจีตูใช่ไหมตูก็ประตูเรียนมาตัวพี่รอเปียวมาเลยสูรู้ใช่ชีเรียนมาตัวพี่รอเปียวเว้ยมาเข้าละเนาะตามยาจีก็ตามยาที่ยาละเลยไอจีก็ชีเรียนมาตัวพี่เปียวเว้ยไหมเข้ามาเสียรู้ตอกรู้ยาเลยตามยาอีพี่ละไหมเออถ้าสูรู้ใช่ที่ตามยาอีเรียวเทมตามยาตีเนี่ยตาจานเนี่ยบอกที่ตามยาที่เนี่ยตาจานเนี่ยก็ชีเรียนมาตัวพี่รอเปียวเว้ยมาถ้าสูรู้ใช่เปียวเว้ยปีซีก็ประตูเลยส่วนตามยาที่เนี่ยตาจานเนี่ยก็เปียวเว้ยปีซีเปียวยี่อะประตูเลยสูรู้ใช่ชีนอกสมมายาละเนี่ยเปียวยี่อะบาเลยส่วนตามยาอีใช่ไหมเนาะตามยาอีเรียนมาสูรู้ใช่เปียวเว้ยปีซีก็ตามยาที่เนี่ยตาจาเปียวยี่อะชีนอกสมมายาละเนี่ยตามยาอีอะบาเลยส่วนเปียวยี่ถ้าตรงนี้ดีดับเบิลเรียลิวเมนูน่าเลยเมนูเทนเนี่ยเสียรู้ภาษาเดิมมาปาเลยเดฟนิชันนี่เดี๋ยวจีจีเอาเฮ้ถ้าตรงนี้เสียรู้โซลูชันสุราปาเลยสุราเฮาเสียรู้ภาษาเดิมมาปีท่าเลยทีวีเรียวอาชีพแคมิโดลีลาจิเมภาษาเดิมมาปาเลยยีท่าเลยส่วนจีจีเอาโซลูเดเราโซลูสุราปาเลยเสียรู้ชื่อมาเลยเพียวเกย์ปีท่าโซลูสุราเพียวเวนปีซีเดี๋ยวเนาะสลูสุราเปียวเวนปีซีกาแฟเปียวเรนี่ยามาสลูกาประตูเลยส่วนกาแฟหม้อเอาไปเนาะแกได้ส่วนจิเม Solu is a substance which dissolve in a solvent to give a solution สลูสุราก็อะไรวัตถุปีซีตะคู่บ้าอะไร which dissolve in a solvent to give a solution dissolve in a solvent solvent เนี่ยมาบาผิดตัวเลยส่วน dissolve เปียวเวนตัวไปแล้วเราสมมาพาวไปเลยสูรุษิงสลูชิงวงไปบาร์เลยเปียวเจน่ากะสลูสุรากะโซฟันเนี่ยมาเปียวเวนไปแล้วสลูชิงยาลามะสูรุษิงทุกคนเสียรูปาลูกขอเลยส่วนสลูลูกขอเลยยาวัตถุปีซีตะคู่กะโซฟันเนี่ยมาเปียวเวนว่าเลยเราสมมาสลูชิงยาลามะสูรุษิงทุกคนเสียรูว่าสลูลูกขอเลยเปียวเจน่ากะกาแฟหม้อกูยีนุ่ยเทไปแล้วเปียวไล่ได้คำมาเราสมมาสลูชิงเสียรูกาแฟสูรุษิงสลูชิงยาลาถ้าส่วนอันนี้กาแฟหม้อกูเสียรูปาลูกขอลูกยาเลยส่วนสลูลูขอรู้ยาเลยเนาะเต้โอเสียรู้ชีเรมาแทบไปอ่ะมวยเลยบ่เนาะมวยไล่เดมวยไล่เดสูรุ่งอันนี้เต้ดียีมาเปียวเวนตัวละตัวเองมาเปียวเวนตัวถ้าสูอันนี้เต้กูเสียรู้สลูลูขอรู้ยาละไม่ยาวเนาะ
มาพี่เอาเงินว่าไปเดี๋ยวนี้ทำมิวสิกนี่ลูกเชียรู้ตัวสลูลูคนลูกเมียสลูลูคอบัวตัวน่าสงมาพาวปีอย่างมาเลยสุดเชียรู้สลูเชียนสูเลยอันนี้ท่าจะปูปีเนี่ยไหมใช่ไหมเนาะถ้าสูสลูสูราคาโซฟันเนี่ยมาเทบีว่าเพียวเรียกมาป้าพี่ตัวมาเลยสุดสลูเชียนพี่ตัวไหมเกิดอะไรสุดสักอย่างแล้วโซฟันสลูกูเดฟนิชันเพียวบีไว้ซอโซฟันอ่ะป้าเลยโซฟันสูราเพียวยี่ประตูกูเทบีเพียวมาเลยสุดเพียววินปิซีสลูเดียวเทบีเพียวมาอันนี้สลูเดียวเทบีเพียวเรียกยี่กูเสียว่าโซฟันเพียวยี่ลูกคอเลยถ้าสูรุ่งเช่นจะดูกาแฟเพียวเรียกเช่นนี้เดี๋ยวเปลี่ยนเส้นทางไปสูรุ่งเช่นกาแฟเพียวเรียกพิเศษมาโซฟันอ่ะประตูเลยชินุยเอาเด้อเนาะกาแฟหม้อเดียวชินุยเอเทบีเพียวมาหม้อลูกโซฟันอ่ะพาเลยสุดชินุยเกิดถ้าสูรุ่งเช่นจะดู definition นี้จริงไหม Solvent is a substance mostly liquid in which another substance dissolves to give a homogeneous mixture. Solvent ဆိုတာကအရာဝတ္ထုပစ္စည်းတစ်ခုဖြစ်ပါတယ်။များသောအားဖြင့်သူ့ကိုဆရာတို့ဘာပုံစံနဲ့တွေ့ရလဲဆိုလို့ချင်း liquid form အရေးပုံစံနဲ့တွေ့ရတယ်။ဆရာတို့ chemistry မှာတော်တော်များများ solution တွေဖြော်တိုင်းဖြော်တိုင်း solvent က liquid ပဲ။နော်။ပို့ပြီးတော့တည်တည်ကြာကြာပြောမယ်ဆိုလို့ရှင် solvent ကိုဘာတွေပဲအသုံးများလဲဆိုရင်ရေပဲအသုံးများတယ်။နော်။ water ကိုဆရာတို့က solvent အနေနဲ့ပဲအသုံးများတယ်။ဘာလို့လဲဆိုတော့အရာဝတ္ထုပစ္စည်းတော်တော်များများရေမှာပျော်ဝင်နိုင်တယ်။တကယ်လို့ရေမှာမပျော်ဝင်ဘူးဆိုမှဆရာတို့ကတခြားသော solvent တစ်ခုကိုယူရ။ရေမှာဖြောရတာအကောင်းဆုံးဖြစ်တယ်။ပြီးသွားလို့ရှိရင်ဆရာတို့ရေဆိုတာလွယ်လွယ်ကူကူရတယ်ပေါ့ပေါ့များများရတယ်။အဲဒါကြောင့်ဆရာတို့က solvent ကို universal solvent ကိုဘာဖြစ်သတ်မှတ်လဲဆိုလို့ရှိရင်ရေကိုပဲ universal solvent ဖြစ်သတ်မှတ်တာအများဆုံးသုံးတယ်။နော်။အဲတော့ဒီမှာသူကလည်းပြောထားတယ် solvent ဆိုတာကအရာဝတ္ထုပစ္စည်းတစ်ခုများသောအားဖြင့်ဘာပုံစံရှိလဲဆိုရင် liquid form အရေးပုံစံပဲရှိတယ်။ In which another substance dissolve သူ့ထဲမှာတခြားသောအရာဝတ္ထုပစ္စည်းတွေကလာပြီးတော့ဘာလုပ်မှာလဲဆိုရင်ပျော်ဝင်မယ်ပြီးရင်နောက်ဆုံးမှာ to give a homogeneous mixture ဒီမှာ homogeneous mixture ဆိုတာဘာဘာသူ့ကိုပဲပြောရလဲဆိုရင် solution ကိုပြောတာနောက်ဆုံးမှာ solution တစ်ခုကိုပေးရမယ်เนาะတခြားသောအရာဝတ္ထုပစ္စည်းတစ်ခုကသူ့ထဲမှာလာပြီးပျော်ဝင်တဲ့အချိန်မှာ solution ကိုပေးမယ်ဆိုလို့ရှိရင်တဲ့သူ့ကိုဆရာတို့ဘာလို့ခေါ်လဲဆိုရင် solvent လို့ခေါ်ပါတယ်ကော်ဖီဖြော်တဲ့ဖြစ်စဉ်မှာဆိုလို့ရှင် coffee မှုတ်တီကရေနွေးထဲမှာလာပြီးတော့ပျော်ဝင်သွားတယ်ပျော်ဝင်သွားတဲ့အချိန်မှာနောက်ဆုံးမှာ coffee ဆိုတဲ့ solution ကိုရတယ်ဒါဆိုလို့ရှင် coffee မှုတ်တီပျော်ဝင်သွားအောင်ဖြော်နိုင်လို့ဆရာတို့အဲ့ဒီရေနွေးကိုဘာလို့ခေါ်မှာလဲဆိုရင် solvent လို့ခေါ်မယ်ရှားမယ်နော်ကဲဒါဆိုရင်စက်ကြည့်မယ်နောက်ဆုံး solution solution ဆိုတာဘာလဲအဲ့တော့ solution ဆိုတာကတဲ့ Solution is a clear homogeneous mixture obtained when a substance dissolves in a solvent. Solution ဆိုတာ homogeneous mixture ပါတဲ့ဆရာသင်ခန်းစာရဲ့အစမှာလည်းပြောခဲ့တယ်. Solution ဆိုတာ homogeneous mixture တသားတည်းဖြစ်ကိုဖြစ်နေရမယ်။ဒီပြောဝင်နေတဲ့အရေးကြီးကိုဒီအရေးကြီးကိုကြည့်ပြီးတော့ဒီနားမှာတော့ဟိုပါရှိပါတယ်နားမှာတော့ဒီဟာရှိပါတယ်ဆိုပြီးတော့ပြောလို့ရရင်ဒါ homogeneous မဟုတ်ဘူး။ homogeneous မဟုတ်ဘူးဆိုလို့ရှိရင်ဆရာတို့သူ့ကို solution မခေါ်ဘူးအဲ့တော့ solution ဆိုတာကနံပါတ်1အနေနဲ့အရေးကြီးဆုံးဘာရှိရမလဲဆိုရင် homogeneous mixture ဖြစ်နေရမယ်เนาะနံပါတ်1 solution ဆိုတာ homogeneous mixture ဖြစ်ရမလဲ obtain one a substance dissolve in a solvent homogeneous mixture ဖြစ်ုံနဲ့မပြီးသေးဘူးဘာဖြစ်ရမလဲဆိုရင်အရာဝတ္ထုပစ္စည်းကဘယ်ထဲမှာပျော်ဝင်နေရမလဲဆိုတော့ solvent ထဲမှာပျော်ဝင်နေရမယ်ပြောချင်တာက a substance ဆိုတာစလုပ်ကိုပြောတာเนาะအရာဝတ္ထုပစ္စည်းတွေကိုစလုပ်ပျော်ဝင်ပစ္စည်းတွေကဖြော်ရည်ထဲမှာပျော်ဝင်ပြီးတော့ homogeneous mixture ဖြစ်လာလို့ရှိရင်သူ့ကိုဆရာတို့ဘာလို့ခေါ်လဲဆိုရင် solution လို့ခေါ်ပါတယ်ဒါဆိုဆရာစောနာဆရာအေကိုပြန်သွားမယ်ဆိုရင် coffee ပေါ့ coffee မှုတ်ကိုရင်ွေးရဲထည့်ပြီးဖြော်လိုက်တဲ့အချိန်မှာနောက်ဆုံးမှာ coffee ရတယ်ဒါဆိုရင် coffee မှုတ်က solution ရင်ွေးက solvent နောက်ဆုံးမှာရလာတဲ့ coffee အရေကဘာလဲဆိုရင် solution အဲ့ဒီ solution အနေထားကိုကြည့်လိုက်တဲ့အခါမှာနောက်ဆုံးမှာ coffee က homogeneous mixture ဖြစ်နေသလားဆိုရင်ဖြစ်နေတယ်။ဒါဆိုလို့ရှိရင်သူ့ကိုဆရာတို့ကဒီ coffee ကိုဘာလို့ခေါ်လို့ရလဲဆိုရင် solution လို့ခေါ်လို့ရတယ်။ကဲဒါဆိုလို့ရှိရင် solution ရယ် solvent ရယ် solution ရယ်ကိုနည်းနည်းလေးပို့ပြီးတော့တိတ်တိတ်ကိုယ်ကိုယ်တည်သွားမယ်လို့ယုံကြည်ရယ်။အဲ့တော့ဆရာတို့သင်ခန်းစာကိုအရှိကိုဆက်မယ်။ဒါဆိုရင်ဆရာတို့သင်ခန်းစာလေးကိုဆက်သွားမယ်။ကျွန်တော်ကဆရာ solution solvent နဲ့ solute သူတို့ရဲ့ definition တွေကိုပြောပြီးသွားပြီဆိုတော့အခုဒီမှာ solution အမျိုးအစားတွေပေါ့
โซลูชันมิวซ่าတွေကဆရာတို့ကပုံမှန်ပြောရည်လို့ပြောလို့ရှိရင်ဘာပုံစံနေနဲ့ပဲအများဆုံးတွေ့ရလဲဆိုရင် liquid form နဲ့ပဲတွေ့ရတယ်။အဲ့တော့ဆရာကဒီမှာ liquid form ကိုအခြေခံပြီးတော့ solution type ဘယ်နှမျိုးရှိလဲဆိုပြောပြမယ်။အဲ့တော့ဘာတွေလဲဆိုရင် solid and liquid အဆိုင်ခဲတွေရှိမှပျော်ဝင်တဲ့အချိန်မှဖြစ်လာတဲ့ solution မျိုးတဲ့။အဲ့တော့ဘယ်လိုဟာမျိုးလဲဆိုလို့ရှိရင် coffee ဖြော်တာပေါ့။ coffee ဖြော်တဲ့အနေအထားကိုကြည့်လို့ရှိရင် coffee မှုတ်က solid သူ့ကိုထည့်ပြီးဖြော်တဲ့ရှိကတာ solid ပေါ့နော်။အဲ့ဒီရှိက liquid ဒါဆိုရင် solute က solid solvent က liquid သူရဲ့ example ကဘာလဲဆိုရင် coffee ဟုတ်တယ်နော် coffee ဖြော်တဲ့ပစ္စည်းကဘာလဲဆိုရင် solid and liquid ကဲနောက်တစ်ခု liquid and liquid ဒါကဘာလဲဆိုဆရာဆွမ်းနာပေးခဲ့တဲ့ example နဲ့အတူတူပဲတမန်ရည်တမန်ရည်ဖြော်တဲ့အခါမှာဆရာတို့စလုပ်အနေနဲ့ထည့်လိုက်တဲ့တမရာသေးကိုညှင်လို့ရလာတဲ့အရေးဒါက liquid form ဟုတ်တယ်နော်သူ့ကိုရီမာသွားဖြော်တာဖြစ်လို့ရီရလဲ liquid စလုပ်ကလည်း liquid solid ကလည်း liquid ဟုတ်ပြီနော်ဒါဆိုရင် liquid and liquid form ကဘာလဲဆိုရင်တမရာကြီး solid and liquid form က coffee liquid and liquid form ကတမရာကြီးကဲဒါဆိုနောက်တစ်ခုရှိသေးတယ်ဘာလဲဆိုရင် gas and liquidစလုပ်က gas အနေနဲ့ရှိနေတာလေနော် gas ဒီ liquid ထဲမှာပြောတာဆရာတို့ ਨੇ အနည်းဆုံးမှရှိနေတဲ့ဥပမာလေးတစ်ခုပေါ့ဘာလဲဆိုဆရာတို့သိပြီးသတိမှတ်ထားမိတာဆရာတို့တောက်နေရဲ့အေးဒီ gas ပါတယ်အေးနော်လှုပ်လိုက် gas ပါတယ်ဆိုတာဘာလဲဆိုလှုပ်လိုက်လို့ရှိရင်အမြုပ်လေးထားလာတာမျိုးဆရာ Coca-Cola တို့ Sprite တို့ Sunkist တို့အဲ့ဒီလိုဟာတွေကဆရာတို့ဘာလဲဆိုလို့ရှိရင်သူ့ကိုဆရာတို့ carbonated drink လို့ခေါ်တယ်သူ့ထဲမှာကာဗွန်ဒိုင်အောက်ဆိုက်ကိုဆရာတို့ကဘာလုပ်ထားဆိုပရက်ရှာပေးပြီးဖြည့်ထဲတာအဲတော့ပရက်ရှာပေးပြီးထဲထားတာဖြစ်တဲ့အတွက်ကြောင့်ဆရာတို့ဖွင့်လိုက်လို့ရှိရင်သူကအမြုပ်ပြီးထားပြီးအပေါ်ကို gas တွေတက်လာဟုတ်တယ်နော်ဒါဆိုလို့ရှိရင်အဲ့ဒီမှာရှိနေတဲ့ဆရာတို့ကာဗွန်ဒိုင်အောက်ဆိုက်တွေထဲထားမှုဒီကာဗွန်ဒိုင်အောက်ဆိုက်တွေကဆရာတို့တောက်တဲ့ကိုကာကိုလာအေးထဲမှာပျော်ဝင်နေတာအဲတော့အဲ့မှာထဲထားတဲ့ gas က solute ဟိုကိုကာကိုလာအေးရပါလဲဆိုလို့ရှိရင် liquid အဲတော့ gas and liquid ကဆရာတို့အဲ့ဒါနဲ့ပါလဲဆိုလို့ရှိရင် Coca-Cola ဒါဆို solid and liquid form က coffee liquid and liquid form ကသံမြယာကြီး gas and liquid form ကပါလဲဆိုလို့ရှိရင် Coca-Cola ပြောချင်တာကဆရာတို့ကဒီ liquid တွေအရည်တွေထဲမှာ solid လည်းပျော်ဝင်နိုင်တယ်လို့ liquid လည်းပျော်ဝင်နိုင်တယ်အဲ့ဒီလိုပဲ gas တွေလည်းပျော်ဝင်နိုင်တယ်လို့ပြောတာဒါဆိုရင် gas and liquid ဖြစ်နေလို့ရှိရင်လည်း solution လို့ခေါ်တယ် liquid and liquid form ကိုလည်း solution လို့ခေါ်တယ် solid and liquid form ကိုလည်းsolution လို့ခေါ်တယ်ဘလူးပဲဖြစ်ဖြစ်ဆရာတို့က homogeneous mixture ဖြစ်သွားပြီဆိုရှင်ဆရာတို့သူ့ကိုဘာလို့ခေါ်လဲဆိုရင် solution လို့ခေါ်တယ်ဟုတ်ပြီနော်ဒါဆိုဆက်ကြည့်ရအောင်အဲဒါဆိုရင်ဆရာတို့သင်ခန်းစာလေးကိုဆက်ကြည့်မယ်အဲ့တော့ဆောနာတော့ကဆရာပြောခဲ့တယ် solid and liquid liquid and liquid နဲ့ gas and liquid အခုဒီမှာဆရာကဘာအကြောင်းလေးကိုပြောပြမလဲဆိုရင် solid and liquid အဲ့တော့အဆိုင်ခဲတွေကိုအကြီးထဲမှာထည့်ပြီးဖြောတဲ့အခါမှာတဲ့เนาะတချို့တွေကလုံးဝအပြီးပြက်ပျော်သွားတယ်တချို့တွေကြောက်လဲလုံးဝမပျော်ဘဲနဲ့ရှိနေတယ်တချို့တွေကြောက်လဲနည်းနည်းပဲပျော်တယ်အဲ့တော့ soluble insoluble နဲ့ slightly soluble အဲ့တော့ soluble ဆိုတာကဆရာတို့တကြားတို့စားတို့ကိုကြီးထဲမှာထည့်ပြီးတော့မှုန်လိုက်လို့ရှင်လုံးဝပျော်သွားတယ်လို့မျိုးเนาะ soluble ဖြစ်သွားတယ်ကြီးမှာပျော်ဝင်နိုင်တယ်တချို့တွေကြတော့ insoluble ရီမာမပျော်ဝင်နိုင်ဘူးတချို့တွေကြတော့ slightly soluble ပျော်တော့ပျော်တယ်ဒါပေမဲ့နည်းနည်းလေးပဲပျော်တယ်ဒါဆိုရင် soluble ဖြစ်သွားတာဘာတွေလဲကြည့်အောင်စာเนาะဒီမှာအပေါ်ဟာစာဒါလီယာတကြာမင်းဒါလီယာမင်းတို့ copper to sulfate လို့သိတယ်เนาะအပြာရောင်သူ့ရီထဲမှာထည့်ပြီးတော့မှုန်လိုက်လို့ရှိရင်အပြာရောင်အရည်လေးရလိမ့်မယ်ဒါဆိုလို့ရှိရင်soluble ဖြစ်တာတွေကဒါတွေပေါ့เนาะဒါလေးဥပမာလေးပဲပေးတာ insoluble ကဒါဆိုရီးမာမပျော်နိုင်တဲ့ဟာတွေကပါတယ်လေမီးသွေးရှိမယ်ဆရာတို့မီးသွေးကိုရေထဲမှာထည့်ပြီးတော့ဘလောက်မှုမွေမပျော်သွားနိုင်ဘူးပြီးရင်သဲเนาะရီးနဲ့ဘလောက်ပဲမှုမွေအချိန်ဘလောက်ကြာအောင်ပဲမှုမွေသဲကရီးမာမပျော်သွားနိုင်ဘူးပြီးသွားရင်မီးပြူเนาะဆရာတို့ကြောင်းနေမှာတုံးနေမီးပြူဒါတွေကဆရာတို့က insoluble တွေရီးမာမပျော်ဝင်နိုင်တဲ့ဟာတွေနောက်ကြီးမှာပျော်တော့ပျော်တယ်ဒါပေမဲ့အများကြီးမပျော်ဘူးနည်းနည်းလေးပဲ slightly soluble ပါလဲဆိုလို့ရှင်ဆရာတို့ iodine เนาะ
ตาเรียจีมาเปียวรอบเปียวเนเน่เปียวแกถ้าสรุปจริงสรุปเว็บผิดเดอินสรุปเว็บผิดเดสไลด์ลี่สรุปเว็บผิดเดสโลชั่นผิดผู้ตัวจีมาบาผิดกูผิดอ่ะมาเลยส่วนสรุปเว็บผิดกูเปียมาถ้าส่วนอินสรุปเว็บหรือสไลด์ลี่สรุปเว็บหรือกูแท้มาแท้หมวยโลชั่นตัวริกาเสียรูบามาไปอยู่เลยส่วนสรุปชั่นของมาไปบูถ้าสรุปชั่นสโลเอ็นลิควิดผิดผู้ตัวอะไรสโลเอ็นกะบาผิดอ่ะมาเลยสรุปชั่นสรุปเว็บจีมาเปียวเวนในเนกงตัดดีชิวชิอ่ะมั้ยโอเคถ้าส่วนเราต้องกูเสียจีเอาเกิดอะไรด่านเราตะคุกเนาะแต่โซน่าโซเลียนลิควิดพิโอบิวายตัวกูว่าลิควิดลิควิดเอาลิควิดลิควิดมาเลยโซน่าโซเลียนลุมิโอเป้ยี่มาพิโอเวนไนเน่ลิควิดเนี่ยยี่มาไม่พิโอเวนไนเน่ลิควิดสูบอยู่นะกูเชียเนาะมิเซเบอร์ลิควิดเนี่ยเอ็มมิเซเบอร์ลิควิดมิเซเบอร์ลิควิดสุดาบาเลยสูรุชินเสียรู้ว่ายี่นักผู้เนาะลิควิดนักผู้กูย้อนไล่ลุชินตู้ไอ้ลิควิดนักผู้อะตาตาเลยพิจารณาพิโอคุยจ้าลุมิยาโรเลยอันนี้ทำอยู่พิจารณาถ้าเสียรู้ว่ามิเซเบอร์ลิควิดลูกขอบีรอไอ้ยี่นักผู้เล็กกว่านักกูเสียรัวนี่พี่โอย้อนนอไล่เดไอ้หลูย้อนนอไล่เดไอ้เฉยมาดิไอ้ยีนักกูอ่ะตาตาเลยมาเพี้ยตัวไปเนี่ยตาตีตาชาสีเพี้ยนเลยเนาะตีแต่เมียนี่อะไรนี่ทำไม่สนตัวกูเสียรัวบาลูกขอเลยส่วนเอ็มมิซิบัลเล็กกว่าลูกขอเลยเกิดอะไรส่วนมิซิบัลเล็กกว่าเดียบาลีเลยจีจียาวอีตันนอเนาะดิอีตันนอสุราเสียรัวบาลเนี่ยอันนี้เนี่ยลูกที่มีเสียรัวเจ้ากว่าแต่มาไอ้ยักขอคอยไอ้ยักบอกว่าตีละเนาะเสียรัวเจ้ากว่าเดียมาขอเลยส่วนนี้ได้ไอ้ยักบอกเสียรัวตั้งแต่ไอ้ยักเนาะอะไรอย่างกูเสียรู้ยี่ย้อนไล่เดย์สูรุษย์อะไรแถวยี่ย้อนไล่เดย์ย้อนไล่เดย์เฉยมาเสียรู้ย้อนพี่ตัวอะไรนี่ทำอยู่มาอะไรอย่างเนี่ยจริงเนี่ยเปลี่ยนคุยรู้ยาติดตาสูรุษย์คุยรู้ไม่ยาหรออะไรอย่างนี้ทำอยู่มิสเบิร์ฟเสียตัวอะไรอะไรอย่างจริงนะกูตอนนี้เป็นเล็กกว่านะกูว่าเสียรู้ป้าเสียตัวอะไรสูรุษย์ตาบ้าวมีเสียตัวอะไรเป็นอสิเตอสิป้าเนี่ยรู้ที่มีอะไรเสียรู้เชลกายเนาะอรุณพี่ว่าเห็นเชลกายอสิเตอสิชะละกายเนี่ยโหไอ้หลูเว้ยยีย้อไล่တယ်ยีย้อไล่တယ်ဆိုရင်ဆရာတို့ชะละกายเนี่ยยีเนี่ยကိုပြန်ခွဲလို့မရတော့သူလည်းပါပဲလေဆိုလို့ရှင် miserable liquid ပဲကဲဒါဆိုလို့ရှင်ยีเนี่ยမย้อပဲねဒီ ethanol เนี่ย acetic acid เนี่ยကိုย้อမယ်ဆိုလို့ရှင်ဟောဆရာတို့သူတို့လည်းတီတန်ဖြစ်မနေဘူးတခါတဘောင်းနဲ့ဖြစ်သွားတယ်သူတို့တွေပါတယ်လေဆိုရင် miserable liquid sulfuric acid ဆရာတို့ยีย้อไล่တယ် miserable liquid เนาะဆရာတို့ battery တွေမှာထည့်တဲ့ acid ဆိုလို့ရှင်ဒါ dilute sulfuric acid တွေထည့်တာdilute sulfuric acid ဆိုတာဘာလဲဆိုလို့ရှိရင် sulfuric acid ကိုဆရာတို့ရေရောထားတာဒါကို dilute sulfuric acid လို့ခေါ်တယ်ဒါဆိုရင်ဆရာတို့ battery oil တွေကိုထည့်လိုက်တဲ့ acid မှာဘယ်နေရာတော့ acid ပါဘယ်နေရာတော့ရေပါဆိုခွဲလို့မရအောင် acid နဲ့ရေနေရာတသားလည်းဖြစ်ပြီးဆရာတို့ acid ထည့်လိုက်တယ်လို့ပဲသိတော့တာဟုတ်တော့เนาะဒါတွေဆိုလို့ရှိရင်သူတို့ကိုဆရာတို့က liquid မှာဖျော်လို့ရှိရင် liquid တစ်ခုမှာသွားဖျော်လို့ရှိရင်သူတို့တွေကိုဆရာတို့ဘာလို့ခေါ်လဲဆိုရင် miserable liquid လို့ခေါ်တယ်ကဲဒါဆို miserable liquid တွေကဘာတွေလဲဆိုလို့ရှိရင် wine ဆရာတို့အိမ်မှာသားနေတဲ့စီနော်မြေပဲစီနှမ်းစီတန်လွင်စီနေကြာစီဟင်းဒီဟင်းကရတဲ့အစီတွေပြင်တလိပ်ဆန်တွေကရတဲ့အစီဒါတွေကဘာလဲဆိုရင် invisible liquid ရေထဲမှာထည့်ပြီးဘလောက်မှွေမှွေတသားထဲမှာဖြစ်သွားအောင်တည်တန့်ဖြစ်နေတယ်ပြင် petrol ဓာတ်စီဓာတ်စီနဲ့ရေနဲ့ဘလောက်ရောရောသူတို့ကတလွာစီဖြစ်နေမှာဘယ်တော့မှပေါင်းမှာမဟုတ်ကဲဒါဆိုလို့ရှိရင် liquid in liquid ရောဖို့အတွက် liquid in liquid ရောတဲ့အနေအထားမျိုးမှာဆရာတို့solution ဖြစ်သွားတဲ့အခြေအနေရောက်ဖို့အတွက်အဲ့ဒီ liquid တွေကဘာဖြစ်နေရမလဲဆိုလို့ရှင် miserable liquid ဖြစ်နေရမယ်တကယ်လို့အဲ့ဒီ liquid က invisible ဖြစ်နေရဆိုလို့ရှင်ဆရာတို့ကအဲ့ဒီဟာကို solution လို့ခေါ်လို့မရဘူးเนาะသူတို့ကတည်တံ့အလွာတွေနဲ့ရှိနေမှာဒါဆိုရင် miserable liquid တွေကိုဆရာတို့ရေမှာဖြောလို့ရှင်သူတွေဘာရမလဲဆိုရင် solution ရမယ်ဒါဆိုတစ်ခုဆက်ကြည့်အောင်ကဲဒါဆိုလို့ရှင်ဆရာတို့နောက်ဆုံး gas and liquid ကိုရောက်ပါမယ်အရှိမ solid and liquid liquid and liquid ပြောခဲ့တယ်အခု gas and liquid အရှိအဟာတွေလိုပဲ solid မှာတော့ဆရာတို့ soluble insoluble slightly soluble ပြောခဲ့တယ် liquid မှာတော့ miscible immiscible ပြောခဲ့တယ်အခု gas တွေရောက်တော့ဆရာတို့ soluble နဲ့ slightly soluble ကိုပြောမယ်ဒီမှာလဲ insoluble ဆိုတာရှိတယ်နော်ရေမှာလုံးဝပြောတယ်ရေမှာမပြောဘူးရေမှာအနည်းငယ်ပြောတယ်ဆရာတို့အရှိမှာလဲ concept တွေစဉ်းစားကြည့်ပါ insoluble gas တွေ insoluble ဖြစ်ပြီးဆိုမှတော့သူကရေမှာ liquid မှာမပြောဘူးလို့ပြောလိုက်တဲ့အတွက်ကြောင့်သူတို့ကိုဆရာတို့ဘာလို့တတ်မှတ်လို့မရအောင်ဆိုမပြောဘူးဆိုမှတော့သူတို့က solution ဖြစ်မလားအဲ့တော့သူတို့ကဆရာသူတို့အကြောင်းဆရာမပြောတော့ insoluble အကြောင်းနေဘသူ့ကိုပဲပြောမလဲဆို soluble တွေပဲပြောတော့မယ်နော် soluble နဲ့ဒီ slightly soluble ကဘာဖြစ်လဲဆိုနည်းနည်းလေးအငင်းပွားတရားလေးရှိတယ်ကဲဒါဆိုရင် soluble gas soluble gas ကဘာတွေလဲနော် hydrogen chloride တို့ ammonia တို့ဒါဆိုရင် hydrogen chloride ကိုဆရာတို့ကအသုံးများဆုံးဖြစ်တဲ့ရေထဲမှာထည့်ပြီးမှွေလိုက်တယ်ပေါ့နော်ရေထဲမှာထည့်ပြီးဖြောလိုက်တယ်ဘာရမလဲ hydrochloric acid ရမယ်ဟ
ไฮโดรโคลอริกแอซิดกับเซียรูปมาอันยาตรงดูยาเลยสูรุจิเซียรูเอไซน์ในยานี้มาอันยาตรงดูยาเนาะติดปีดอบยีเนแอซิดเซียรูเอไซน์ในยังก็ดีแอซิดเดียวขนาดยี่สิบไฮโดรโคลอริกแอซิดเดียวขนาดยี่สิบแล้วเป็นแม่เซียรูไซน์เนี่ยมาไฮโดรโคลอริกแอซิดที่ยาเป็นภาษาการเนี่ยแอซิดที่ต้องใช้ลุยยาล่าสูรุไม่ยากูเนาะบาลูเลยสูรุจิอสายในยังก็ได้แอซิดเดียวขนาดน่ะเซียรูเอปัสสาวะนี่เปียวมิวชาไล่แม่อสาเปียวลีเปียวนี่ตะช่าวลงอ่ะดิอสยะดันขะไหนเอาได้ประมาณน่ะไม่ใช่อูเออแล้วปัสสาวะนี่ตกชายบ่ขึ้นมาเลยสออะดิอสาเปียวลีเปียวนี่เป็ดถั่วไปแล้วทุกข์ยောက်เลยเออแล้วอสิดกูปัสสาวะนี่ตกชะลุยาล่ะใบเท่มาชื่อยาเว้ยสอตกชะลุไม่ยาอูเนาะปีนอะโมเนียอะโมเนียเอาเสียรู้ยีมาแท่ไปเผ่อเลยบ่ยามะเลยอะโมเนียไฮดรอกไซด์อ่ะเนาะตึกไปแล้วอะต้องมีอะไรโซลูชั่นตะกูဒါဆိုလို့ရှိရင်ဒီမှာ hydrogen chloride နဲ့ ammonia လေးဆရာက example လေးပေးထားတယ်။ဒီ gas နှစ်ခုကိုရေမှာထည့်ပြီးဖြော်လိုက်တဲ့အခါမှာသူတို့ကလုံးဝ soluble ရေမှာပြောင်းဝင်သွားပြီးတော့ဘာရလဲဆိုလို့ရှိရင် solution တစ်ခုကိုပေးရတယ်။ဒါဆိုရင် soluble gas တွေကိုရေမှာဖြော်လိုက်တဲ့အခါမှာသူတို့ကဘာရလဲဆို homogeneous mixture solution တစ်ခုရတယ်။ကဲဒါဆိုရင် slightly soluble slightly soluble ဆိုတာဘာလဲဆိုလို့ရှိရင်ရေမှာပျော်တော့ပျော်တယ်ဒါပေမဲ့ slightly အလွန်အလွန်နည်းငယ်တဲ့ပမာဏเนาะနည်းနည်းလေးပဲပျော်တယ်ဒါဆိုရင်နည်းနည်းလေးပဲပျော်ပါတယ်ဆိုမှမပျော်တဲ့ပမာဏကဘာဖြစ်ပြီလဲဆိုရင်များပြီ။ဒီမှာမပျော်ဝင်နိုင်တဲ့ပမာဏကများပြီဆိုတော့သူတို့ကတနည်းအားဖြင့်ပြောလို့ slightly soluble ဆိုတာတနည်းအားဖြင့်ပြော insoluble နဲ့အတူတူပဲဘာမှမတူကြအောင်ပျော်တော့ပျော်တယ်နည်းနည်းပဲပျော်တယ်ဆိုတာနည်းနည်းပဲပျော်တယ်ဆိုတော့အများကြီးကမပျော်ဘူးပေါ့။အဲ့တော့သူတို့ကဘာဖြစ်လဲဆိုလို့ရှိရင်သူတို့ကိုဒီမှာမပျော်ဘူးလို့ပဲသတ်မှတ်ရမယ်။ဒါဆိုသူတို့ solution ဖြစ်မှာဆိုရင်မဖြစ်ဘူးเนาะအဲ့တော့အမြဲတမ်းမှတ်ထားရမှာက solid gas တွေဆိုရင် soluble ဖြစ်မှာ solution liquid ဆိုလို့ရှိရင် miscible ဖြစ်မှာ solution ကဲဒါဆိုရင်စက်ချင်နေစရာတော့ကဲဒါဆိုလို့ရှိရင်ပုံလေးကိုကြည့်ကြည့်အောင်ဘာပုံလေးတွေ့တယ်ဆိုတော့ဆရာတို့ပင်လယ်ကမ်းကြီးပုံလေးဟုတ်တော့เนาะပင်လယ်ကမ်းကြီးတစ်ခုရိုက်ပြထားတာအဲ့တော့ဆရာပြောချင်တာပင်လယ်ကမ်းကြီးဘူးမဟုတ်ဘူးเนาะဒီမှာအများဆုံးတွေ့နေရတဲ့ပင်လယ်ကြီးအဲ့တော့ပင်လယ်ကြီးဆိုတာကလည်းဆရာတို့ပြောရလို့ရှိရင် affected example or solution ပဲเนาะ affected example အလုံးဝ affected ဖြစ်တယ်ပြောရလို့ရှိရင်ထိရောက်တယ်ပေါ့ကွာဘာလဲဆိုလို့ရှိရင် ocean is a vast water solution သမုဒ္ဒရာကြီးပင်လယ်ကြီးဆိုတာကတဲ့ဘာလဲဆိုရင်တကယ့်ကိုကျေပြန့်နည်းတဲ့ water solution ပဲเนาะ solution တွေကတကယ့်ကိုအကြီးမားဆုံးသော solution ဘာကြောင့်လဲဆိုရင်ဆရာတို့က ocean water sea water ပင်လယ်ကြီးသမုဒ္ဒရာကြီးဆိုတာကတဲ့ရှိတယ်မှာစာအမျိုးပေါင်းမြုံများစွာပြောနေတာပါတဲ့။ဒါဆိုလို့ရှိရင်ဆရာတို့ကပောင်းမှာသမုဒ္ဒရာတွေအများကြီးရှိတယ်။အဲ့ဒီကမှာသမုဒ္ဒရာတွေကတချို့သမုဒ္ဒရာတွေကအကြီးအယောက်နေမတူဘူး။သမုဒ္ဒရာတွေဆက်တဲ့နေရာတွေမှာဆိုတချို့တွေကသမုဒ္ဒရာနှစ်ခုမပေါင်းစည်းနိုင်တဲ့သမုဒ္ဒရာတွေရှိရယ်နော်။ Atlantic နဲ့ Pacific နဲ့ဆိုလို့ရှိရင်ဒါသမုဒ္ဒရာနှစ်ခုဆက်တဲ့နေရာမှာဆိုလို့ရှိရင်သူတို့ရှိနှစ်ခုက Open နဲ့ Deep နဲ့ချားနေ။ဘာကြောင့်လဲ။ရှိရောင်နေဘာကြောင့်မတူပါလဲဆိုလို့ရှိရင်သူတို့မှာပါဝင်နေတဲ့စလုပ်ပျော်ဝင်ပစ္စည်းတွေမတူလို့တဲ့။တချို့သမုဒ္ဒရာကြီးပင်လယ်ကြီးစိမ့်နေလိမ့်မယ်တချို့တွေပြာနေလိမ့်မယ်တချို့တွေဖြူနေလိမ့်မယ်ဘာကြောင့်လဲဆိုလို့ရှိရင်ဘာအောင်မူတည်ပြီးကွဲသွားလဲဆိုရင်သူတွေမှာပါဝင်နေတဲ့ပျော်ဝင်နေတဲ့စားမျိုးပေါင်းကြီးမတူလို့ကွဲပြားသွားတာပါတဲ့เนาะဒါဆိုလို့ရှိရင်ဆရာတို့က ocean water ဆိုတာ vast water solution ဒုတိယအဖြစ်ကျေပြန့်နေပမာဏအားဖြင့်ကြီးမားတဲ့ဘာလဲဆိုလို့ရှိရင် water solution ပျော်ရည်တစ်ခုပဲအဲဒါဆိုရင်သူ့ကိုဆရာတို့ solvent solute ခွဲကြည့်မယ်ဆိုလို့ရှိရင်ရှိကားပါဖြစ်မလဲဆိုလို့ရှင် solvent သူတွေမှာပျော်ဝင်နေတဲ့စားအမျိုးပေါင်းများများစွာဒီဟာတွေအကုန်လုံးကိုဆရာတို့ကဘာလို့ခေါ်လဲဆိုရင် solute လို့ခေါ်တယ်ဒီမှာဆရာတို့မြင်နေရတဲ့ပင်လယ်ရေသမုဒ္ဒရာရေကိုဆရာတို့ကဘာလို့ခေါ်မှာလဲဆိုရင် solution လို့ခေါ်မှာရမယ်နော် ocean is a vast water solution ပင်လယ်ရေတကယ်ကိုတူတယ်ကြီးမားတဲ့ solution တစ်ခုပါတဲ့ကဲဒါဆိုလို့ရှင်ဆရာတို့ဒီ great dan chemistry မှာဘာကြောင့်ဒီ solution ကြီးအကြောင်းသင်တာလဲ။အရင်မကြည့်ရင်ဘယ်နဲ့တော့ဆရာတို့မသင်ဘူး။ဘာပြောထားလဲဆိုရင် solution play an important part in many process ။ပျော်ရည်တွေကတဲ့ an important part in many process ဖြစ်စဉ်တော်တော်များများမှာဘာဖြစ်နေလဲဆိုတော့အရေးကြီးတဲ့အခန်းကဏ္ဍနေပါဝင်နေတယ်တဲ့။နော်အရေးကြီးရယ်ဆိုတာတခုဆရာတို့ဘယ်လိုပြောရမလဲ။အသုံးတွင်ကျဲတယ်ပေါ့။ဆရာတို့နေ့စဉ်နော်မနက်တိုင်းမိုးလင်းလို့နိုးလာပြီဆိုတာနဲ့မနက်ဖက်coffee တောက်မယ်ဆိုပြီးတော့စပြီး coffee ဖြော်ကြရတာ solution making ပဲဆရာတို့ solution တွေလုပ်တယ်เนาะတမယာကြီးတောက်တယ် solution လုပ်တာပဲမင်းမကောင်းဘူးဝမ်းနေသွားနေတယ်အားနေနေတယ်အဲ့ချိန်မျိုးမှာဆရာတို့ဘာတောက်မလဲဒါစာကြီးတောက်မယ်ဒါလဲမ
making solution ไหมนี่มันก็สี่การตัวเลยอาร์ซีทูไหมเอาจริงมาเสียงอาร์ซีนั่นนิวตรงนิวยอร์กพี่ยอร์กทูไปเลยอะไรตอนนี้มี solution ไหมเดี๋ยวเนาะไอ้นี่มาตรงนี้เลยแบตเตอรี่เดียวเสียรูเทเลยแอซิดีแอซิดีเวทเทียร์ละมาเอาแอซิดเนี่ยมูยเนี่ยยอร์กไปเทเลยตอนนี้มีเป็นแต่ solution นี่ไหมเสียรูจะคุยกันนี่มาเนาะถ้าสอนอาจจะไปเรียนฮาริยะแต่นี่จริงเพราะว่ามาตรงนี้อะไรไปเลยส่วนนี้ solution นี่เราจะคุยกันนี่มาเสียรูจะคุยกันนี่วันนี้มีอะไรที่สำคัญที่เราไม่ให้รู้เชิงมาเลยไปรู้กันเลยเสียรู้ asset solution นี่พี่ว่าไหม b solution นี่พี่ว่าไหมเนาะยังมีอะไรต่อ solution นี่พี่ว่าวิวมาที่ solution นี่กูมาเสียรู้ว่าพารู้ลุยอะไร solution สันทัดจะเดียวลุยอะเสียรู้ที่กรรมสุริยาพาร์เลย solution นี่จริงเพราะว่านี่วิวเนาะไปที่เลย solution ติดบีดอีจีเนี่ยขั้นกันนาเรียที่กรรมสุริยาอีจีพาร์เลยเสียรู้คู่ solution โควิดดิบเนี่ยไอ้โควิดดิบเพี้ยนโพดว่าก้าวเวสีดีทูเสียรู้ชูบ้านจ่ายไอ้ทูเรียกาเกเซียไปเลยแบบนี้ solution นี่ไหมรู้เนาะกา solution solution อ่ะไปเลยส่วน important part in many process พิเศษตัวตรงนี้มันมายี่ไปเลยเนาะเสียรู้เอกานากูเย่ซีว่าการมาพิเศษนี่มาเลยยี่ไปไปเลยเกิดอะไรส่วนสักจริงเกิดอะไรส่วนจริงจริงอ่ะไปจ้างเลยสุดว่า accurate solution แล้ว accurate solution ตัวเมนูเนี่ยเซ็งเข้าเซ็งเลยไหมပါလဲဆိုရင် AQUEOUS AQUS AQUS solution ပါလဲ definition solution having water as a solvent အဲ့တော့ဆရာတို့က solution တွေကိုသုံးတဲ့အခါမှာတဲ့ဘသူ့ကို solvent အနေနဲ့ထားပြီးသုံးလဲဆိုရင်ရေကို solvent အနေနဲ့ထားပြီးသုံးတယ်ဆရာတို့နောက်ပိုင်း solution တွေဖြောလို့ရှိရင်လည်းရေကိုပဲ solvent အနေနဲ့ထားပြီးတော့အများဆုံးသုံးပါဘာကြောင့်လဲဆိုရင် water is universal solvent အများဆုံးသုံးတယ်ရေကိုပါကြောင်လဲပေါပေါမများရတယ်လွယ်လွယ်ကူကူရတယ်ပြီးရင်တော်တော်များများကရေးมาပြောတယ်ဟုတ်ပြီเนาะဒါဆိုရေးมามาဖြော်တော့တခြားဘယ်มาဖြော်လို့ရလဲလို့ကြီးစရာရှိရဲ့ဆိုဆရာတို့ iodine တို့ပါတို့ရေးมาဖြော်ရင်မပြောဘူးဒါပေမဲ့သူ့ကိုဘာมาဖြော်လဲဆိုဆရာတို့အရက်ပြန်နေมาထည့်ပြီးဖြော်လို့ရှိရင်သူတို့ကပျော်သွားတယ်ဒါဆိုရင်သူတို့ကိုလဲ solution လို့ပဲခေါ်တယ်အဲ့ဒီ iodine ကိုအရက်ပြန်နေထည့်ဖြော်လို့ရှိရင်ဆရာတို့ဘာ solution လို့ခေါ်ဆိုတင်ချာ solution လို့ခေါ်တယ်เนาะအနာတွေပါတွေဖြစ်ရင်လိမ့်တယ်တင်ချာဒါမဲ့ဒီမှာကဆရာတို့ကဘာအကြောင်းပြောချင်တာဆို aqueous solution အကြောင်းပြောချင်တာအဲ့တော့ aqueous solution ဆိုတာဘာလဲဆိုရင် water ကိုဘာအနေနဲ့သုံးထားလဲ solvent အနေနဲ့သုံးထားတယ်တနည်းအားဖြင့်ပြောရင် solute တွေကိုဘယ်ထဲထည့်ဖြော်မှာလဲရေထဲထည့်ဖြော်မှာဟုတ်တယ်နော် solute တွေကိုရေထဲထည့်ဖြော်မယ်ဒါဆိုရင်ရလာတဲ့ solution ကိုဆရာတို့ဘာလို့ခေါ်လဲဆိုရင် aqueous solution လို့ပြောတယ်ဒါဆို aqueous solution တစ်ခုဘာလို့ပြောလိုက်လို့ရှိရင်အဲ့ဒီမှာ solvent ဘာသုံးထားလဲဆိုလို့ရှိရင် water သုံးထားတယ်ဆိုတာဆရာတို့ auto understand သိနေရမယ်နော်လုံးဝသိနေရမယ်aqueous solution ဆိုရင်သူ့မှာ solvent ကပါလေ water ဝါရေထဲမှာတခြားတစ်ခုထည့်ပြီးဖြော်ထားတာဒါဆိုရင် water ကို solvent အနေနဲ့သုံးထားတယ်ဆိုလို့ရှိရင်သူ့ကနေရလာမဲ့ solution က aqueous solution ဒါဆိုသူ့ရဲ့ example ဥပမာဘာတွေလဲ saliva ဆရာတို့တွေနော်တွေနဲ့ဆရာတို့ရဲ့ခန္ဓာကိုယ်ထဲမှာစီးဆင်းနေတဲ့သွေးတွေ blood တွေ saliva and blood ဒါက affected example of aqueous solution ပဲရည်ထဲမှာဘာတွေပျော်နေရလဲဆိုလို့ရှင် solute တွေပျော်နေတာကဲဒါဆိုလို့ရှင်ဆရာတို့နောက်တစ်ခုသွားကြည့်ကြည့်အောင်နော်ဒါလေးကဆရာတို့ solution ရဲ့နောက်ဆုံးပိုင်းလေးဘာလဲဆိုရင် state of solution solution เนี่ยပျော်ရည်လို့ပြောလို့ရှင်အဲ့ဒီပျော်ရည်ရဲ့ state အခြေအနေအခြေအနေဆိုတာဘာလဲဆိုလို့ရှင်ဆရာတို့ physical state ပေါ့နော်ဘလို့ပုံစံအနေနဲ့ရှိနေမှာလဲအရှိမဆရာတို့ပြောခဲ့ solution ဆိုတာပျော်ရည်ဆိုတော့ဆရာအောင်မေးမယ်ဆရာရဲ့ solution ပျော်ရည်ပါဆိုမှအရည်အနေနဲ့ရှိမှာပေါ့ဆိုတော့မဟုတ်ဘူးတဲ့ solution ဆိုတာဆရာတို့ကအရည်အနေနဲ့အတွေ့များလို့သာသူတို့တွေကိုဆရာတို့ကဘာလို့ခေါ်လဲဆိုလို့ချင်း solution ဆိုတာအရည်လို့ပျော်ရည်ဆိုပြီးတော့သတ်မှတ်လိုက်တာတကယ်တမ်းကတဲ့ solution ဆိုတာအရှိမလဲဆရာ definition ပြောခဲ့တယ် homogeneous mixture တွေကိုဘာလို့ခေါ်လဲဆိုရင် solution လို့ခေါ်တာကဲဒါဆိုလို့ချင်း solution ကတိတ်ဗန္ဓမျိုးနဲ့တွေ့နိုင်လဲဆိုလို့ရှိရင် gaseous အငွေ့အခြေအနေနဲ့တွေ့နိုင်ပါတယ်တဲ့ပြီးရင် solid form အဆိုင်ခဲအနေနဲ့တွေ့နိုင်ပါတယ်ပြီးရင်ဆရာတို့အသုံးအများဆုံးဖြစ်တဲ့ liquid form အရည်အနေနဲ့လည်းတွေ့နိုင်ပါတယ်တဲ့ဒါဆိုရင်ဆရာတို့ကဒီအနေထားကိုရောက်တဲ့အခါမှာဆရာတို့ရဲ့ concept တွေကိုပြန်ပြီးတော့ချိန်ညှိဖို့လိုသွားပြီ solution ဆိုတာဆရာတို့ကပျော်ရည်နော်အရည်ပါလို့ဘာလို့သတ်မှတ်လဲဆိုရှင် liquid form အနေနဲ့အတွေ့များလို့ဒါဆရာတို့က solution ကို liquid အနေနဲ့သတ်မှတ်တာ
တကယ်တမ်း solution ဆိုတာအရှိဆုံးမှာဆရာတို့ပြောခဲ့ပြီးသားပါလဲဆိုလို့ရှိရင် homogeneous mixture ဘလို့ homogeneous mixture လဲဆိုတော့ solute solvent ထဲမှာပျော်ဝင်နေတဲ့ homogeneous mixture အတိုင်းကိုဘာလို့ခေါ်နိုင်လဲဆိုရင် solution လို့ခေါ်နိုင်တာဟုတ်တယ်နော်အဲ့တော့ state of solution solution ရဲ့အခြေအနေ state တွေလို့ပြောလို့ရှိရင် physical state သုံးခုလုံးနေရှိနိုင်တယ် gas လည်းရှိနိုင်တယ် solid လည်းရှိနိုင်တယ် liquid နေရှိနိုင်တယ်ဒါပေမဲ့ဆရာတို့ကဒီအခန်းမှာဘာကြောင့် liquid တွေကိုပဲအကျယ်ချဲ့ပြီးသင်တယ်အများကြီးသင်တယ်ဆိုလို့ရှိရင် solution လို့ပြောတိုင်းပြောတိုင်းမှာဆရာတို့က liquid form ကိုအများဆုံးတွေ့ရလို့ကဲဒါဆိုလို့ရှိရင် gas အနေနဲ့ရှိနေတဲ့ solution တွေကဘယ်လို solution တွေလဲကြည့်ကြည့်မယ် dry ဆရာတို့လေထဲမှာရှိနေတယ်เนาะ dry ဆရာတို့လေပေါ့ပါလဲဆိုလို့ရှိရင်ဆရာတို့ပေါင်းနေမှာရှိတယ်လေအဲ့လေထဲမှာဘာရှိလဲဆိုတော့ oxygen လည်းပါတယ် nitrogen လည်းပါတယ် carbon dioxide တွေလည်းပါတယ်တခြားသောမမြင်တဲ့ helium တို့ argon တို့မြောက်များစွာသောဓာတ်ငွေ့အများကြီးရှိတယ်အဲ့တော့ဒီ dry air ဆိုတော့ဆရာတို့ပေါင်းနေမှာရှိတယ်လေကိုကြည့်ပြီးဟဲဟိုနားမှာတော့ oxygen ရှိပါတယ်ဟိုနားမှာတော့ nitrogen ရှိပါတယ်ဘယ်နေရာတော့ hydrogen မှာဆိုပြီးတော့ပြောလို့ရလားဆိုရင်ပြောလို့မရဘူးသူက homogeneous mixture ဖြစ်နေလို့အဲ့တော့ solution ရဲ့ gaseous state ကဘာလဲဆိုရင်သူ့ရဲ့ example က dry air လေနော်ပေါင်းညီမရှိရဲ့6တွေ့နေတဲ့လေကအားသာပါလဲဆိုရင် drying ဘာလို့ drying လို့ပြောလဲရေငွေ့ပါလို့ရှိရင်သူကအဲ့ဒီရေငွေ့ထဲမှာ gas တွေကပျော်ဝင်သွားမဲ့အနေအထားမျိုးဖြစ်သွားမှာမဟုတ်လို့ဆရာတို့က drying နော်ရေငွေ့မပါတဲ့လေတွေလုံးဝ gaseous form pure gaseous form အနေနဲ့ရှိနေမှာကဲဒါဆိုလို့ရှိရင် solid form အနေနဲ့ရှိနေတာပါလဲ bronze အဲ့တော့ bronze ဆိုတာပါလဲဟုတ်တယ်နော်ဒါဆိုလို့ရှိရင် bronze ဆိုတာဆရာတို့ဘာလို့သိလဲဆိုလို့ရှိရင်ကြီးနီလို့လူသိများတယ်ကြီးနီဆိုတာဘယ်လိုဟာလဲဆိုတော့ဆရာတို့ wire jewelry တွေမှာတွေ့ရတဲ့ဟာကိုကြီးနီလို့ခေါ်တယ်ဒါဆိုလို့ရှိရင် bronze အဲကြီးနီကကြီးကကြီးပဲမဟုတ်ဘူးလားဆိုတော့မဟုတ်ဘူးသူကဘာတွေရော bronze ဆိုတာဘာတွေရောနေတာလဲ copper ရယ်နော် copper အများဆုံးပါပြီးတော့သူ့တွေကိုဘာတွေထပ်ထည့်ရောထားလဲဆိုရင် aluminum တို့ nickel တို့ manganese တို့ထပ်ထည့်ပြီးရောထားတဲ့ဟာကိုဆရာတို့ကဘာလို့ခေါ်လဲဆိုလို့ရှိရင် bronze ကြီးနီလို့ခေါ်တယ်ဒါဆိုလို့ရှိရင် bronze လို့ပြောလိုက်လို့ရှိရင်အဲ့ဒီထဲမှာဆရာတို့က wire ဂျိုးထဲမှာမြင်လို့ရှိရင်အဲ့ကြီးနီဆိုတော့ကြီးနီလို့ပဲထင်တာတကယ်တမ်းသူ့ထဲမှာတခြားသော metal တွေပါလာပြီးတော့ရောထည့်ထားတဲ့ alloy တခုဟုတ်တယ်နော်ဒါဆိုလို့ရှိရင်ဒီ bronze ကဘာလဲဆိုလို့ရှိရင် homogeneous ဖြစ်နေတဲ့ဆရာတို့သူ့ကိုတွားပြီးတော့ခွဲလို့မရဘူးသူကဘာလဲဆိုလို့ရှိရင် solution ပဲနောက်ပြီးရင် brass ဆိုတာရှိသေးတယ် brass brass သူ့ကိုလည်းဆရာတို့ဘာလို့ခေါ်လဲဆိုလို့ရှိရင် solution လို့ပဲပါ brass ဆိုတာပါလဲဆိုကြီးဝါဆရာတို့ဖျားဆင်းလူတွေပါတယ်လို့တဲ့ကြီးဝါเนาะအဲ့ဒီကြီးဝါကဘာတွေရောနေရလဲဆိုလို့ရှင် copper နဲ့ zinc နဲ့ရောနေတဲ့အရောเนาะဒါဆိုလို့ရှင် copper နဲ့ zinc နဲ့ရောနေတဲ့ alloy တကူပေါ့အဲ့ဒီဟာကိုဆရာတို့ brass လို့ခေါ်တယ်ဒီ brass ကလည်းဒါဆိုရင်သူ့ကို solution လို့ခေါ်တယ်ဖျားဆင်းလူယူကြည့်ပြီးတော့ဘယ်နားမှာတော့ copper ရှိပါလဲဘယ်နားမှာတော့ zinc ရှိပါလဲဆိုဆရာတို့ခွဲလို့မရဘူးနောက်တစ်ခုနောက် example တစ်ခုရှိသေးပါဆိုဆရာတို့ wood တဲ့ရွှေအဲ့ဒီရွှေဆိုလို့ရှင်ရွှေပြူဝါကိုကဆရာတို့ဘလို့မှလက်ဝတ်လက်စားတွေလုတ်ဖို့အဆင်မပြေဘူးအဲ့တော့ဒီပြူဝါကိုဆရာတို့ကလက်ဝတ်လက်စားလုတ်ဖို့အဆင်ပြေဖို့အတွက်နော်လက်ဝတ်လက်စားလုတ်ပြီးတော့ဝတ်ဖို့အတွက်မမာတောင်းတောင်းနေဖြစ်သွားအောင်လုံးဝရွှေစစ်လို့ရှင်သူကရွှေကတအားပျော်တယ်ဝတ်ထားလို့အဆင်မပြေဘူးအဲ့တော့လက်ဝတ်လက်စားတွေလုတ်ပြီးတော့ပုံစံမပြတ်လေးရှိနေအောင်ဆိုဆရာတို့ဘာလုပ်ကြလဲဆိုလို့ရှင်ရွှေတဲကိုကြီးနီရောတယ်ပြီးသွားလို့ရှင်ဘော်ရီရောတယ်ဒါဆိုလို့ရှင်ဆရာတို့အိမ်မှာသုံးအိမ်မှာဝတ်နေတယ်เนาะအမေတွေအဖေတွေဝတ်နေတယ်လက်ဝတ်လက်စားတွေစွဲကြိုးတွေငကတ်တွေဒါတွေကဘာလဲဆိုလို့ရှင်အလွိုင်းပဲအဲအလွိုင်းကိုဆရာတို့ဘာလို့ခေါ်လဲဆိုရင် solution လို့ခေါ်တယ်ဒါဆိုလို့ရှင် solution လို့ပြောလိုက်လို့ရှင် solid form နဲ့လည်းတွေ့ရပါတယ်ကဲနောက်ဆုံး liquid form တော့ဒါမင်းတို့ဆရာရှိမှအများကြီးပြောခဲ့ပြီးသားဘာတွေလဲဆိုရင် sea water เนาะ vast form အများကြီးတကယ်ပမာဏကျယ်ပြန့်နေပြီးသွားလို့ရှင် carbonated water carbonated water ဆိုတာဘာလဲဆိုလို့ရှင်အရှိမှဥပမာဆရာဘာအနေနဲ့ပေးခဲ့လဲဆိုလို့ရှင်ကိုကာကိုလာလေးနဲ့ဥပမာပေးခဲ့တယ်။နောက်တစ်ခုကပါဆိုဗန်နီကာရှက်လက်ကိုင်းရှက်လက်ကိုင်းထဲမှာ liquid form နေအများကြီးပါနေ acidic acid တခြားသော liquid တွေအများကြီးရောနေတယ်ဟာနော် liquid in liquid ပေါ့ဒါဆို sea water က solid in liquid ဗန်နီကာ liquid in liquid carbonated water က gas in liquid ဒါဆိုလို့ရှင်မင်းတို့ဒါလေးကိုနားလည်မယ်လို့ထင်တယ်ဒါဆိုရင်ဆရာသင်ခန်းစာလေးကိုညီကုန်းချုပ်မယ်ကဲတော့ဒါလေးကဆရာရဲ့သင်ခန်းစာနေကုန်းချုပ်ပဲပါလဲဆိုရင်မင်းတို့ဒီနေ့သင်ခန်းစာထဲမှာဘာအကြောင်းကိုသိသွားမှာလဲဆိုဆရာရှေ့ဆုံးမှာလည်းပြောခဲ့တယ်သင်ခန်းစာမသင်စပြီးတော့မသင်ခင်တော့
เมนูที่ติงกันสาส่งเนี่ยค่ะมาสลูสุราบาเลยซอฟต์แวร์สุราบาเลยสลูชันสุราบาเลยติดตัวมาไหมส่วนเราสลูสุราบาเลยเปลี่ยนเป็นสีดีเบเดมาเปลี่ยนมาเลยซอฟต์แวร์เนี่ยมาเปลี่ยนมาซอฟต์แวร์เนี่ยมาเปลี่ยนเนี่ยค่ะมาบาเรียวทบีมาเลยส่วนสลูชันนี่กูทบีไหมถ้าสู้สลูดีซอฟต์แวร์เนี่ยมาเปลี่ยนลูสลูชันยาเลยเดี๋ยวเนาะสลูดีซอฟต์แวร์เนี่ยมาเปลี่ยนสลูชันยาเลยแกถ้าส่วนสลูดีเจ้าตีความไหมซอฟต์แวร์นี่เจ้าตีความไหมโซลูชันโซลูชันโซลูชันปงซันตัวเองเวอร์อันนี้หายชีเดโซลูชันตัวอันนี้ตัวอัพเชนพาฟังเนี่ยตัวยาเลยส่วนลิควิดฟังเนี่ยตัวยาบาร์เลยเห็นไหมเนาะอันนี้ตัวอัพเชนลิควิดฟังเนี่ยตัวยาเลยไอ้ตัวลิควิดฟังเนี่ยตัวยาเลยค่ะมาไอ้ลิควิดเห็นมามาบาร์ดีเปียวนี่มาเลยโซลิดดีเลยเปียวนี่นายเนี่ยแก๊สดีเลยเปียวนี่นายเนี่ยลิควิดดีเลยเปียวนี่นายเนี่ยอะไรนี่โซลิดเองลิควิดลิควิดเองลิควิดแก๊สเองลิควิดโซบิเซียไอ้จะมาลีบีเกเรပြောလို့ရှိရင် aqueous solution ဆိုတာဘာလဲ aqueous solution ဆိုတာ water ကို solvent အနေနဲ့သုံးထားတာတကယ်လို့ဒီ solvent နေရာမှာ water သာသုံးထားမယ်ဆိုလို့ရှိရင်ရလာတဲ့ solution ကိုဆရာတို့ဘာလို့ခေါ်လဲဆိုရင် aqueous solution လို့ခေါ်တယ်ပြီးရင်နောက်ဆုံးတစ်ခုဘာအကြောင်းပြောခဲ့လဲဆိုရင် state of solution solution ဆိုတာပျော်ရည်လို့မြန်မာလိုခေါ်ပေမဲ့တကယ်တမ်းက homogeneous mixture တွေကိုဆရာတို့ကဘာလို့ခေါ်ရလဲဆိုရင်solution လို့ခေါ်တာဒါဆိုလို့ရှိရင် homogeneous mixture ဖြစ်နေတဲ့အနေအထားတွေက state သုံးခုလုံးရှိတယ် solid လည်းရှိတယ် liquid လည်းရှိတယ် gas လည်းရှိတယ်ဒါပေမဲ့ဆရာတို့ကဘယ်သူနဲ့ဘယ်သူကိုအတွေ့ရနည်းလဲဆို solution အနေနဲ့ဆိုလို့ရှိရင် solid နဲ့ gas ကို solution အနေနဲ့သိပ်ပြီးသုံးတာမတွေ့ရဘူးဘယ်သူကိုလည်းအများဆုံးသုံးလဲဆိုရင် liquid ကိုပဲ solution အနေနဲ့အသုံးပြုတာဆရာတို့အများဆုံးတွေ့ရမှာအဲ့တော့နောက်ပိုင်းကျလို့ရှိရင်တို့ gas နဲ့ solid ဆိုတာကသိပြီးတော့မပါတယ်လို့ဖြစ်သွားလိမ့်မယ်တကယ်တမ်း solution လို့ပြောလို့ရှိရင်ဆရာတို့အရင်အနေနဲ့ပဲတွေ့ရမှာเนาะ solution တွေတခွဲခန့်နေမှာဘာနဲ့ပဲထားလဲဆိုပလေးနေနေပဲထားတာအရင်အနေနဲ့ပဲထားတာဘာကြောင့်လဲအရင်အနေနဲ့ဆိုလို့ရှိရင်တခွဲစမ်းသပ်ကြတာပို့ပြီးတော့လွဲကူတယ် solid ဆိုလို့ရှိရင်လည်းဒီ assign key ဓာတ်ပြုတ်ဖို့တော့အကြာကြီးဆောင်ရတယ် gas ဆိုလို့ရှိရင်လည်းဒီ gas ဒီဟိုဓာတ်ပြုတ်ခိုင်းဖို့တော့ဘယ်နာလိုက်ဖမ်းလို့ဖမ်းမှာမသိဘူးเนาะအဲ့တော့အကောင်းဆုံးတခွဲခန့်မှာအသုံးပြုဖို့အကောင်းဆုံးဖောင်ရပါလဲဆိုလို့ရှိရင် liquid ဖောင်ပါအားကြောင့်ဆရာတို့တခွဲခန့်နေမှာတော်တော်များများဘူးliquid form นี่เนี่ยไปต้องอยู่ล่ะยาเลยเออเมนูนี้ solution ก็บาเลย solvent ก็บาเลย solution ก็บาเลยกางๆน้าเลยตัวมั้ยลูกยอมจีเหถ้าสู้เสียรู้เมนู activity เล็กๆตะคู่ไปไล่มั้ยปัญญาสู้ล่ะเสียรู้ว่าเต็มอยู่ภีวะรู้ชิงไอ้ปัญญาก็บาลูกก็เลยสู้รู้ชิงอต้องชะอะไรอะล่ะมาที่ปัญญาล่ะเสียรู้เยสိတ်แท้มาလုံးဝမပြောင်းမပြတ်ပဲနဲ့ဆွေမြည်ပြီးတော့ရှိနေမှာအဲ့တော့မင်းတို့ဒီနေ့ solution အကြောင်းတွေကိုသင်ပြီးပြီဖြစ်လို့ဒီ solution တွေကိုအိမ်မှာကိုယ့်ဘက်ကိုလုပ်ကြည့်ဖို့လို့ရပြီအဲ့တော့ဘယ်လိုပစ္စည်းတွေကိုသုံးရင် solution လုပ်လို့ရမလဲဆိုတာမင်းတို့သိသွားပြီเนาะရီမာပျော်ဝင်နိုင်တဲ့ပစ္စည်းတွေကိုသုံးလို့ရှင်ဒါဆရာတို့ solution လုပ်လို့ရတယ်ဆိုတော့အိမ်မှာမင်းတို့ရဲ့အိမ်ပတ်ဝန်းကျင်မှာပေါ့ရှာကြည့်လိုက်အနေရင်ဖြစ်တာမျိုးတွေမဟုတ်ဘဲနဲ့เนาะနေ့စဉ်တွေ့နေညီနေအသုံးချနေတဲ့နေရာနေပြီးတော့ဘလူပစ္စည်းတွေကိုသုံးပြီးတော့ solution လုပ်လို့ရလဲဆိုပြီးတော့မင်းတို့အိမ်မှာ solution အမျိုးအစား3မျိုးမတူညီတဲ့အမျိုးအစား3မျိုးကိုကိုယ့်ဘာကိုစူးစမ်းပြီးတော့ solution လုပ်ကြည့်မယ်ပြီးရင်ကိုရလာတဲ့ solution ကိုဘာ solution လို့နာမည်ပေးမလဲเนาะအဲ့ဒီ solution ထဲမှာပါနေတဲ့ solute တွေကဘာတွေလဲ solvent ကရောဘာကိုအသုံးပြုထားရလဲဆိုပြီးတော့မင်းတို့ကိုယ့်ဘာကိုပြန်ပြီးတော့ sensitive ပါဆရာတို့နောက်သင်ခန်းစာမှာပြန်တွေ့မယ်เนาะနောက်ထပ်တခါပြန်တွေ့လို့ရှိရင်ဆရာဘာအကြောင်းကိုပြောပြမှာလဲဆိုလို့ရှိရင် solubility အကြောင်းကိုပြောပြမှာ solubility ဆိုတာကဘယ်ကနေအဆင့်ပွားွားလဲဆိုလို့ရှိရင်ဒီ solution ကိုပဲအခြေခံပြီးတော့အဆင့်เนาะနည်းနည်းလေးညှင့်ပြီးတော့သင်ထားတာမို့လို့နောက်တစ်ချိန်ပြန်တွေ့လို့ရှိရင်ဘာအကြောင်းကိုပြောမှာလဲဆိုလို့ရှိရင်ဆရာတို့ solubility ဆိုတဲ့သင်ခန်းစာအကြောင်းကိုဆက်ပြီးတော့ဆွေးနွေးသွားမယ်ဒါဆိုလို့ရှိရင်ဆရာတို့နောက်တစ်ချိန်မှာပြန်တွေ့ကြမယ်အားလုံးပဲမင်္ဂလာပါ